ສະບາຍດີພີ່ນ້ອງປ້ອງປາຍ ທັງຝັ່ງໄທ ແລະ ຝັ່ງລາວ. ວັນນີ້ມາເກັບບັນຍາກາດ ພາບບັນຍາກາດທີ່ດ່ານຖາວອນ ດ່ານປາກແຊງ ຫຼືວ່າດ່ານ ຕມ ດ່ານຖາວອນປາກແຊງ ຕຳບົນພະລານ ອຳເພີນາຕານ ຈັງຫວັດອຸບົນລາຊະທານີ. ເພິ່ນມີການສ້າງແພຂະໜານຍົນ ຫຼືວ່າສ້າງບັກ ພາສາລາວເອີ້ນບັກ ພາສາໄທເອີ້ນວ່າແພ ກໍມີທ່າເຮືອ ທ່າດ່ານ ຕມ ປາກແຊງ ອຳເພີນາຕານ ຈັງຫວັດອຸບົນລາຊະທານີ. ສະດວກສະບາຍການຂົນສົ່ງ ລົດແລ່ນຂ້າມໄດ້ ຂຶ້ນແພຂ້າມໄປເລີຍ. ອັນນີ້ຕົງຂ້າມກັບບ້ານປາກຕາພານ ເມືອງລະຄອນເພັງ ແຂວງສາລະວັນເດີພີ່ນ້ອງປ້ອງປາຍ. ໝ່ອງເພິ່ນຈະສ້າງສະພານມິດຕະພາບໄທລາວແຫ່ງທີ 6 ອີກບໍ່ນານ ປະມານປີ 71 ລົງເສົາ ສະພານມິດຕະພາບໄທລາວແຫ່ງທີ 6 ທີ່ໝ່ອງນີ້ລະພີ່ນ້ອງປ້ອງປາຍ. ແຕ່ດຽວນີ້ເພິ່ນມີແພຂະໜານຍົນ ຫຼືວ່າບັກຂົນສົ່ງສິນຄ້າ ເອົາລົດຂ້າມໄດ້ ລົດ 10 ລໍ້ເປັນ 10 ຄັນກໍໄດ້ ເປັນແພຂະໜາດໃຫຍ່ ມີທາງຂຶ້ນລົງສະດວກສະບາຍ. ແຕ່ກ່ອນນີ້ຕ້ອງໃຊ້ລໍ້ເຂັນຂຶ້ນລາກຂຶ້ນ ລໍ້ເລື່ອນລາກ ຂຶ້ນລົງຍາກລຳບາກ. ແຕ່ທຸກມື້ເພິ່ນມີທ່າເຮືອ